ອື່ນນີ້ ຜູ້ໃດເປັນສຽງນັກຮຽນເກັ່ງ? ໂອ້ ຕິດອັນດັບສຽງນັກຮຽນເກັ່ງເນາະ ເຂົາເສີຍ. ປາ ຕົວໄອ້ຈົວວັດປ່າບຸນນະລິນໄດ້ເປັນສຽງນັກຮຽນເກັ່ງ. ສຽງວິຊາໃດ? ພາສາລາວ. ຕ້ອງໃຫ້ຜ່ານໄດ້ ບໍ່ຜ່ານບໍ່ໄດ້ໄດ້ ຕັ້ງໃຈຮຽນໄດ້. ມື້ນີ້ເລົ່າໂລດ ເລົ່າຈົນແຈ້ງວ່າ ສະຫວັດດີໄປແລ້ວນອນຫຼັບ ບໍ່ຕ້ອງຜ່ານ. ມື້ນີ້ເລົ່າບົດຮຽນໄປຮອດແລ້ວບໍ່ໄດ້ເສັງ ພໍດີງ່ວງນອນ. ໂອ້ຍ ໂຈເລ່ໄດ້ເປັນສຽງນັກຮຽນເກັ່ງ. ເກັ່ງຢູ່ບໍ່ລູກ? ວ່າບັນຍາຍສຽງນັກຮຽນເກັ່ງນີ້ ເຂົາແຕ່ງໄດ້ ບົດວິພາກ ບົດວິຈານ ບົດວິເຄາະ. ຄືອາຈານສີເທດນີ້ກໍເປັນການແຕ່ງຄືກັນໄດ໋. ຄືອາຈານສີເທດນີ້ ມື້ນີ້ຕັ້ງຫົວຂໍ້ວ່າ ອະຫິງສະກະສູ່ມະຫາໂຈນ. ຮູ້ບໍ່ ອະຫິງສະກະແມ່ນໃຜ? ຮະ? ຜູ້ໃດຮູ້ອະຫິງສະກະ? ຮະ? ອົງຫຍັງ? ອົງຄຸລິມານ. ບໍ່ແມ່ນອົງຄຸລິຄາມເດ້ ອົງຄຸລິຄາມນີ້ຢູ່ໃສ? ອົງຄາມຢູ່ໃສ? ໂອ້ ສົງໄສປະລະມັດເຮັດເຊັ່ນ. ຄູບານ້ອຍກັບປະລະມັດເຮັດເຊັ່ນຫັ້ນແຫຼະ ບອກຈັ່ງຊັ້ນແຫຼະ ປະລະມັດເປັນຈັ່ງໃດລະ? ເປັນຢາຂັບຖ່າຍ ເປັນຢາບັນເທົາ ເປັນຢາຂັບຂອງເສຍອອກ. ຜູ້ໃດທ້ອງອືດທ້ອງເສຍນີ້ ສັນປະລະມັດເຂົ້າໄປນີ້ ໂອ້ຍ ສ່ຳຊິນັ່ງເບິດຄືນ. ມື້ນີ້ມີເຈົ້າພາບເຈົ້າສັດທາເນາະ ຮູ້ບໍ່ຜູ້ໃດເຈົ້າພາບເຈົ້າສັດທາຖວາຍ? ແມ່ຫຍັງ? ພົມຫຍັງ? ແມ່ພົມມາລາ ຄົນງາມຄືເກົ່າ. ລາວມາສວດມົນຄູ່ມື້ໃດ໋. ແລ້ວກໍມີເຈົ້າພາບເຈົ້າສັດທາຖວາຍດອກໄມ້ ແມ່ຫຍັງ? ແມ່ຫຍັງ ເພິ່ນເວົ້າເມື່ອກີ້ນີ້ ແມ່ຫຍັງ? ຊື່ແມ່ອອກຫຍັງນະ? ແມ່ດວງຈັນ ເຫັນບໍ່? ຂຶ້ນເບິ່ງອາຈົວນ້ອຍບໍ່ ດວງຈັນ. ໂອ້ ມີແຕ່ດວງຈັນ ກໍມີແຕ່ຜູ້ງາມໆເລີຍ. ມື້ນີ້ກໍຂໍອະນຸໂມທະນາບຸນກັບແມ່ພົມມາລາ ແມ່ອອກດວງຈັນເນາະ ໄດ້ຖວາຍ ພ້ອມດ້ວຍໝູ່ຄູ່ ໄດ້ມີນ້ຳ ມີເຈລີປະລະມັດມາຖວາຍລູກຈົວລູກເນນ ພ້ອມດ້ວຍມາມ່າເນາະ. ມາມ່ານີ້ຄືສີສັນບໍ່ໄດ້ກັນໃນກາງຄືນ ຕ້ອງມື້ອື່ນໄປຮຽນໄດ້ລູກເນາະ. ກໍຂໍອະນຸໂມທະນາ ແລະກໍແມ່ອອກດວງຈັນກໍໄດ້ນຳດອກໄມ້ມາຖວາຍ. ຂຶ້ນຊື່ວ່າໄດ້ຖວາຍຕົ້ນໄມ້ນີ້ ໂອ້ຍ ສຸດຮົ່ມເຢັນ. ຜູ້ໃດຖວາຍດອກໄມ້ນີ້ ເພິ່ນວ່າອານິສົງຕາຍໄປຊາດໜ້າ ໜ້າຕາຈະງາມ ໜ້າຕາຈະດີ ຜິວພັນຜ່ອງໃສ. ເບິ່ງຊາດນີ້ແລ້ວກໍໜ້າຕາດີເນາະ. ໜ້າຕາດີ ຜິວພັນຜ່ອງໃສ. ນີ້ລະອານິສົງຂອງການໄດ້ບຸງດອກໄມ້ຖວາຍເປັນພຸດທະບູຊາ. ຄືແມ່ໃຫຍ່ກິມຄືກັນໄດ໋ ຕອນລາວຍັງສາວນີ້ບໍ່ທຳມະດາໃດ໋. ຜູ້ບ່າວຕອມບໍ່ແມ່ນງ່າຍໃດ໋ ລາວເຮັດນຳວັດນຳວາ ປູກດອກໄມ້ ແຕ່ງຂັນດອກໄມ້ບູຊາຕະຫຼອດຕະຫຼອດນີ້. ແມ່ນບໍ່? ໂຈເລ່ວ່າ ອາຈານ ອາຈານ ຕອນຂ້ານ້ອຍຍັງເຫັນ ຕອນນັ້ນເຂົາເຈົ້າຕອມປານເຜິ້ງຕອມດອກໄມ້ ວ່າຊັ້ນນະ. ບໍ່ທຳມະດາໄດ໋. ອໍ ມື້ນີ້ອາຈານລິນມາໄດ໋ມື້ນີ້. ອາຈານລິນມາຮອດປະມານພຸ້ນແຫຼະ ດຶກພຸ້ນແຫຼະ ລົງຈາກຍົນ. ວັນນີ້ພະອາຈານຈະມາສັດຕະຍາຍເວົ້າເລື່ອງກ່ຽວກັບ ໂອ້ ສັນຍານຊ້າ. ຕົກຍົນຫຍັງ? ອໍ ລົງຈາກຍົນ ລົງຈາກຍົນ. ເມື່ອກີ້ສັນຍານຊ້າ. ມື້ນີ້ຊິມາເລົ່າເລື່ອງອະຫິງສະກະ ອະຫິງສະກະ ອະຫິງສະກະສູ່ມະຫາໂຈນ. ຮູ້ບໍ່ຜູ້ໃດອະຫິງສະກະ? ອົງຄຸລິມານ. ຈົວນີ້ກໍເປັນອະຫິງສະກະມາກ່ອນໃດ໋. ຈົວສົມຫວັງກໍເປັນອະຫິງສະກະມາກ່ອນໃດ໋. ແຕ່ກ່ອນນີ້ເປັນອະຫິງສະກະ ໂອ້ ບໍ່ໄດ້ຫຼັບບໍ່ໄດ້ນອນແລ້ວເນາະເຮົາ. ແຕ່ປັດຈຸບັນນີ້ກາຍມາເປັນຫຍັງ? ເປັນຜູ້ຖືສິນພາວະນາ ເປັນຜູ້ມີສິນມີທຳ. ໜ້າຕາລາວຜ່ອງໃສໄດ໋ ເຫັນບໍ່? ລາວສວດມົນພາວະນາ ຖືສິນ ເຮັດວຽກນີ້ ໂອ້ຍ ບໍ່ທຳມະດາ. ມື້ນີ້ກໍປູກຕົ້ນໄມ້ໃຫ້ອາຈານ ຂົນດິນໝົດມື້. ເປັນໃດ ຫ້ອງໂຮງຢາແລ້ວລະຕິ? ແມ່ນບໍ່? ຫ້ອງໂຮງຢາຕ້ອງເອົາປາກທໍ່ໄປຢູ່ດ້ານຫຼັງເດີ ເຮັດປະຕູນະ. ບໍ່ຊັ້ນໄອ້ຈົວນ້ອຍໄປຈັບມືໂພງໝົດໃດ໋ ແມ່ນບໍ່? ະນັ້ນຕ້ອງເຮັດໃຫ້ຮອບຄອບເພື່ອຄວາມປອດໄພ. ມື້ນີ້ພະອາຈານຈະມາເວົ້າອະຫິງສະກະສູ່ມະຫາໂຈນ. ເປັນຫຍັງຈຶ່ງວ່າອະຫິງສະກະສູ່ມະຫາໂຈນ? ອະຫິງສະກະນີ້ຄືອົງຄຸລິມານ. ແຕ່ກ່ອນນີ້ເພິ່ນມີຊື່ນາມເດີມວ່າອະຫິງສະກະ. ຈາກອະຫິງສະກະສູ່ມະຫາໂຈນນີ້ ຊື່ແທ້ເພິ່ນວ່າຊື່ອະຫິງສະກະ ອົງຄຸລິມານທີ່ເຮົາຮູ້ກັນຫັ້ນນະ ເປັນຜູ້ ແປວ່າ ຜູ້ບໍ່ມີຄວາມບຽດບຽນ ຜູ້ບໍ່ບຽດບຽນອະຫິງສະກະ ຈື່ໄວ້ເດີ. ບາລີເພິ່ນວ່າຜູ້ບໍ່ບຽດບຽນ ແປວ່າອະຫິງສະກະ ອະຫິງສະກະແປວ່າຜູ້ບໍ່ບຽດບຽນ ເປັນຜູ້ບໍ່ບຽດບຽນ. ເພິ່ນເປັນລູກຂອງທ້າວຫຍັງ? ເປັນລູກຂອງທ້າວປຸໂຣຫິດໃນເມືອງສາວັດຖີ. ເປັນເດັກທີ່ສະຫຼາດ ເປັນຄົນທີ່ມີຄວາມສາມາດ. ສະຫຼາດອົງໃດແດ່? ຈົວບ້ານເຮົາອົງໃດແດ່ສະຫຼາດ ສ່ຳໂອເລ່ບໍ່? ເປັນຄົນທີ່ມີຄວາມກະຕັນຍູກະຕະເວທີ ອະຫິງສະກະນີ້. ຕອນຍັງນ້ອຍ ສ່ຳຈົວຄຳເສົານີ້ ໂອ້ຍ ເປັນຄົນສະຫຼາດ ຮຽນຫຍັງກະຈື່ ອ່ານຫຍັງກະຈຳໄດ້ ເປັນລູກກະຕັນຍູຮູ້ຄຸນ. ບໍ່ຄືເຈົ້າຝົນຕິເຮີ້ຍ. ເອີຍ ຍິ້ມເປີຍໆ ສົງໄສມີໃນໃຈຢູ່ແລ້ວນະ. ກໍຕ້ອງກະຕັນຍູກະຕະເວທີໄດ໋. ອະຫິງສະກະນີ້ ຕອນເພິ່ນຍັງນ້ອຍນີ້ ໂອ້ ກະຕັນຍູຕໍ່ພໍ່ຕໍ່ແມ່ ເປັນຜູ້ຮູ້ບຸນຄຸນຄູບາອາຈານ ເປັນຜູ້ຮູ້ບຸນຄຸນພໍ່ແມ່ໄດ໋. ເມື່ອໄປຮຽນວິຊາຢູ່ເມືອງຕັກກະສິລາ ດ້ວຍຄວາມເກັ່ງກ້າ ບາດນີ້ ຄວາມສາມາດມີເດ້ເນາະ ມີຄວາມເກັ່ງກ້າ ຈຶ່ງເປັນທີ່ຮັກຂອງອາຈານ. ຄືເຈົ້າປຽກນີ້ແຫຼະ ເປັນຕາແພງນະ ອາຈານກໍຮັກ ອາຈານກໍແພງ ແຕ່ວ່າເສຍຢ່າງດຽວ ບໍ່ເກັ່ງ ອ່ານໜັງສືບໍ່ໄດ້. ຄືເວົ້າໃຫ້ນ້ອງແບບນັ້ນລູກ ເຕ້ຍ. ເອີ ຢ່າໄປບູລີລາວແມ້ ລາວນ້ອຍລາວໄດ້ ແຕ່ລາວສວດມົນນັ່ງສະມາທິເກັ່ງໄດ໋. ເອີ ເນາະ ຈົວປຽກເນາະ. ສິ່ງທີ່ເຮັດໃຫ້ຜູ້ອື່ນອິດສາ ເພາະວ່າລາວຮຽນເກັ່ງ ອະຫິງສະກະນີ້ ເຮັດໃຫ້ຜູ້ອື່ນນີ້ອິດສາລາວວ່າຊັ້ນນະ. ອາຈານນີ້ມັກຮັກແພງລາວຫຼາຍວ່າຊັ້ນ ໝູ່ຄູ່ໃນຄະນະໃນຮຽນກໍອິດສາວ່າຊັ້ນ. ໂອ້ ອະຫິງສະກະນີ້ຄືຖືກອາຈານເພິ່ນຮັກເພິ່ນແພງແທ້ວ່າຊັ້ນ. ທີນີ້ ພໍເກີດຄວາມອິດສາ ໝູ່ຄູ່ຈຶ່ງພາກັນຍຸຍົງໃຫ້ອາຈານນັ້ນ ພໍລາວໃຫຍ່ຂຶ້ນມາແລ້ວບັດນີ້ ໝູ່ຄູ່ກໍຍຸຍົງວ່າໃຫ້ໝູ່ອາຈານເພິ່ນຫັ້ນນະ ກໍຍຸແຍ່ໃຫ້ອາຈານເພິ່ນວ່າ ອະຫິງສະກະນະ ຄິດຈະທໍລະຍົດ ຄິດຈະທໍລະຍົດ. ທໍລະຍົດເລື່ອງຫຍັງ? ບໍ່ທັນຮອດ. ທີນີ້ໝູ່ຄູ່ໃນກັນກໍຄິດບອກອາຈານວ່າ ອະຫິງສະກະນີ້ຄິດຈະທໍລະຍົດອາຈານວ່າຊັ້ນ ຢາກເປັນຊູ້ ຢາກເປັນຊູ້ກັບເມຍອາຈານວ່າຊັ້ນ ອະຫິງສະກະ. ທີນີ້ໝູ່ຄູ່ກໍຕົວະ ໝູ່ຄູ່ກໍຍຸແຍ່ວ່າ ບອກອາຈານວ່າ ໂອ້ ອະຫິງສະກະນີ້ເປັນຄົນທໍລະຍົດໄດ໋ວ່າ ອະຫິງສະກະນີ້ເປັນຊູ້ກັບເມຍອາຈານວ່າຊັ້ນ. ທີນີ້ອາຈານກໍເລີຍຫຼົງເຊື່ອ ຈຶ່ງຄິດວ່າ ໂອ້ ບໍ່ໄດ້ຕິແນວນີ້. ອາຈານຈຶ່ງຫາທາງຫາເລື່ອງແລ້ວບາດນີ້. ອາຈານຈຶ່ງຫາເລື່ອງຫາທາງກຳຈັດອະຫິງສະກະ ໂດຍອອກກົນອຸບາຍວ່າ ເອົ້າ ອະຫິງສະກະ ຖ້າເຈົ້າຢາກສຳເລັດວິຊາຂັ້ນສູງສຸດນີ້ ອາຈານມີວິຊາດີ ເອົາບໍ່? ອາຈານກໍບອກໃຫ້ແລ້ວ ເພິ່ນກໍບອກວ່າ ເອົາ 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 ຂ້ານ້ອຍເອົາ. ອະຫິງສະກະວ່າ ເອົາກໍອາຈານ ວິຊາສູງສຸດ ກໍຢາກຮຽນຈົບກ່ອນເນາະ. ອະຫິງສະກະເປັນຄົນໃຝ່ຮູ້ໃຝ່ເຮັດໄດ້ ໃຝ່ທຳໃຝ່ຫາໄດ້. ທີນີ້ອາຈານກໍຈຶ່ງໄດ້ບອກອະຫິງສະກະວ່າ ເຈົ້າຈົ່ງໄປຂ້າຄົນເດີ ໃຫ້ອະຫິງສະກະນີ້ໄປຂ້າຄົນ ແລະ ຕັດເອົານິ້ວມືຂວານະ ມາບູຊາໃຫ້ຄົບ 1000 ນິ້ວ. ໂອ້ 1000 ນິ້ວ ຄົນມັນຈັກຄົນນະລູກ? ຈັກຄົນ 1000 ນິ້ວ? 1000 ຄົນ ຄົນລະໜຶ່ງນິ້ວ. ຂ້າຄົນ 1000 ຄົນໃດ໋ ບໍ່ທຳມະດາໃດ໋. ທີນີ້ອາຈານກໍບອກໄປນັ້ນ ດ້ວຍຄວາມຢາກສຳເລັດວິຊາຂອງອະຫິງສະກະ ກໍເຊື່ອຟັງ ບາດນີ້ເຊື່ອຟັງອາຈານ. ອະຫິງສະກະຈຶ່ງໄດ້ຈຳໃຈອອກໄປຂ້າຄົນແລ້ວ ຂ້າຄົນເລົ່າ ຂ້າຄົນນັ້ນ ຂ້າຄົນນີ້ ອອກຕະເວນຂ້າຄົນ ຈາກຄົນທີ່ດີກາຍເປັນຄົນໂຫດຮ້າຍ. ເພື່ອບໍ່ໃຫ້ຫຼົງລືມຈຳນວນ ເພິ່ນຈຶ່ງໄດ້ເອົາຫຍັງ? ເອົານິ້ວມືມາເຮັດຫຍັງ? ເຮັດເປັນລູກປະຄຳແຫຼະ ບໍ່ຄືລູກປະຄຳເຮົາໃດ໋ ມາຫ້ອຍເຮັດລູກປະຄຳນິ້ວມືລະ 1000 ນິ້ວ. ໂອ້ ຈັກກີ່ນິ້ວເຈົ້າວ່າ? ຂ້າຄົນໜຶ່ງກໍມາຫຍິບນິ້ວ ມາຫ້ອຍ ຂ້າສອງຄົນກໍມາຫ້ອຍ. ທີ ທີນີ້ມາເຮັດເປັນພວງມາໄລ ຈຶ່ງເປັນທີ່ມາຂອງຊື່ວ່າອົງຄຸລິມານ. ມື້ໃດຕັດນິ້ວມືມາຫຼາຍ ເຂົາຈະເອີ້ນວ່າອົງຄຸລິມານ ເປັນຊື່ມາຈາກເອົານິ້ວມືມາຫ້ອຍນີ້ລະ ຈຶ່ງເອີ້ນອົງຄຸລິມານ. ຜູ້ມີນິ້ວມືເປັນພວງມາໄລ ແປພາສາເຮົາວ່າ ຜູ້ທີ່ເອົານິ້ວມືມາເປັນພວງມາໄລ ອົງຄຸລິມານ. ທີນີ້ເມື່ອອົງຄຸລິມານນີ້ຂ້າຄົນໄດ້ 999 ນິ້ວ 99 ຄົນ 999 ຄົນໃດ໋ ຄິດເບິ່ງຫຼາຍບໍ່ຈົວ? ໂອ້ ຂ້າຈັກກີ່ມື້ຈຶ່ງຮອດ 999 ຄົນ. ທີອະຫິງສະກະກໍຂາດພຽງແຕ່ນິ້ວດຽວບາດນີ້. ຕອນນັ້ນມານດາຂອງເພິ່ນຫັ້ນນະ ມານດາຂອງເພິ່ນຫັ້ນຮ້ອນໃຈ ຢ້ານລູກຈະຖືກທະຫານຈັບ ຈຶ່ງໄດ້ອອກໄປຕາມຫາ ເພື່ອຈະບອກໃຫ້ວ່າ ໃຫ້ລູກນີ້ໜີໄປເດີ ໜີໄປໄກໆເດີ ຕຳຫຼວດເຂົາຊິມາຈັບແລ້ວລູກເອີຍ. ແມ່ເພິ່ນນະເປັນຫ່ວງໃດ໋ ອະຫິງສະກະນີ້ໄປຂ້າຄົນ ຢ້ານວ່າຕຳຫຼວດຊິມາຈັບ. ທີນີ້ແມ່ກໍໄດ້ຕະເວນອອກໄປຫາບ້ານນັ້ນບ້ານນີ້ ໄປບອກລູກວ່າ ໜີເດີລູກເອີຍ ຢ້ານຕຳຫຼວດ ຢ້ານທະຫານມາຈັບໃດ໋ ຢ້ານຖືກຕຳຫຼວດກະຈັບໄປ. ແມ່ຈຶ່ງໄດ້ອອກໄປຕາມຫາ. ອົງຄຸລິມານກໍກຳລັງຂ້າບາດນີ້ ກຳລັງຂ້າ ກຳລັງບ້າຄັ່ງ ຂ້າຄົນນັ້ນ ຂ້າຄົນນີ້ ຂ້າເກັບນິ້ວມືມາຫ້ອຍຄໍ. ພໍເຫັນແມ່ຍ່າງມາບາດນີ້ ກໍຈື່ບໍ່ໄດ້ ຄິດຈະເອົານິ້ວມື ຄິດຈະເອົານິ້ວມືນິ້ວສຸດທ້າຍພຸ້ນໃດ໋. ຄວາມບ້າຄັ່ງມັນເຂົ້າຄອບງຳ ແມ້ແຕ່ແມ່ຕົວເອງກໍຍັງຈື່ບໍ່ໄດ້. ຄຳສາວບໍ່ເປັນຕິ? ຕ້ອງເປັນຄົນກະຕັນຍູໃດ໋ລູກ ຢ່າເປັນຄົນອະກະຕັນຍູໃດ໋. ຕ້ອງຮູ້ຄຸນພໍ່ຄຸນແມ່ ຄຸນຄູບາອາຈານ ຄຸນເຂົ້າຄຸນນ້ຳຍາດໂຍມໃດ໋. ທີນີ້ແລ້ວເພື່ອທີ່ຈະເຫັນແລ້ວ ເພິ່ນກໍຈື່ບໍ່ໄດ້ວ່າເປັນແມ່. ພະພຸດທະເຈົ້າເພິ່ນຊົງເຫັນແບບນັ້ນແລ້ວ ເພິ່ນເລັງເຫັນດ້ວຍຍານເພິ່ນ ເພິ່ນຊົງເລັງເຫັນດ້ວຍພະຍານວ່າ ໂອ້ ອົງຄຸລິມານນີ້ນະ ຂ້າແມ່ຈະເປັນບາບໜັກທີ່ສຸດ. ນີ້ ຜູ້ໃດຂ້າແມ່ຕີພໍ່ນີ້ບາບໃດ໋ ຕົກນະລົກໃດ໋ລູກ. ຜູ້ໃດຢາກໄປນະລົກ ມີບໍ່? ປຽກຢາກໄປບໍ່? ບໍ່ຢາກໄປຕ້ອງສ້າງຄວາມດີເດີ. ທີນີ້ພະພຸດທະເຈົ້າໄດ້ເຫັນແບບນັ້ນ ຖ້າອົງຄຸລິມານຂ້າແມ່ນີ້ຈະເປັນບາບໜັກທີ່ສຸດ ຫ້າມສະຫວັນຫ້າມນິບພານ ພະອົງຈຶ່ງໄດ້ສະເດັດໄປຂວາງທາງໄວ້. ພະພຸດທະເຈົ້າເພິ່ນນັ່ງສະມາທິ ເພິ່ນເຫັນດ້ວຍພະຍານ ເພິ່ນກໍໄດ້ໄປຂວາງທາງອົງຄຸລິມານໄວ້ເດີບາດນີ້ ບໍ່ໃຫ້ໄປຂ້າແມ່ເພິ່ນຫັ້ນນະ ຢ້ານເປັນບາບໜັກສຸດ. ເພາະວ່າການຂ້າບິດາມານດານີ້ເປັນກຳອະນັນຕະລິຍະກຳ. ຈື່ຕິ ອະນັນຕະລິຍະກຳແມ່ນຫຍັງ? ມີຈັກຢ່າງ? ຂ້າແມ່ ຂ້າພໍ່ ເຮັດໃຫ້ພະພຸດທະເຈົ້າເລືອດອອກ ເຮັດໃຫ້ພະສົງແຕກແຍກ. ນີ້ ອະນັນຕະລິຍະກຳເປັນກຳໜັກທີ່ສຸດ. ພະພຸດທະເຈົ້າເພິ່ນຈຶ່ງໄດ້ສະເດັດໄປຂວາງທາງ. ອົງຄຸລິມານເມື່ອເຫັນພະພຸດທະເຈົ້າກໍດີໃຈວ່າຊະ ດີໃຈແຫຼະເນາະ ນິ້ວມືນິ້ວສຸດທ້າຍຢູ່ຕໍ່ໜ້າເນາະ ເພິ່ນກໍຖືດາບໄລ່ແລ້ວບາດນີ້ ຖືດາບໄລ່ ແຕ່ເຖິງວ່າຈະແລ່ນໄວປານໃດ ແລ່ນແລ້ວແລ່ນອີກ ປານວ່າລົດ 10 ລໍ້ແລ່ນວິ້ນ ວິ້ນ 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 ມັນກໍໃສ່ເກຍຊ້າຍ ໃສ່ເກຍໜຶ່ງ ເກຍສອງ ແລ່ນເທົ່າໃດກໍບໍ່ທັນບາດນີ້. ພໍໄລ່ຕາມພະພຸດທະເຈົ້າ ເພິ່ນກໍແລ່ນຈົນວ່າເມື່ອຍ ບໍ່ທັນ ຈົນຮ່າງກາຍວ່າອ່ອນເພຍ ບໍ່ມີເຫື່ອບໍ່ມີແຮງ ເມື່ອຍ ຈຶ່ງຮ້ອງຕະໂກນວ່າ ຢຸດກ່ອນສະມະນະ ວ່າຊັ້ນ ສະມະນະ ຢຸດກ່ອນ ສະມະນະຫົວໂລ້ນ ວ່ານະ ມັນເວົ້າຫົວໂລ້ນພຸ້ນໃດ໋ ສະມະນະຫົວໂລ້ນ ວ່າຊັ້ນ ຢຸດກ່ອນ ຄັນເວົ້າພາສາບ້ານເຮົາ ຄູບາຫົວໂລ້ນ ວ່າຊັ້ນ ຢຸດກ່ອນ ໄອ້ຈົວຫົວໂລ້ນ ຢຸດກ່ອນ ຢຸດກ່ອນ ວ່າຊັ້ນ. ທີນີ້ເພິ່ນກໍໄດ້ເອີ້ນຂຶ້ນຕະໂກນຂຶ້ນວ່າ ໃຫ້ຢຸດກ່ອນ ຢຸດກ່ອນ. ພະພຸດທະເຈົ້າກໍເລີຍຕອບດ້ວຍສຽງອັນສະຫງົບວ່າຈັ່ງໃດ? ຜູ້ໃດຮູ້? ເຮົາຢຸດແລ້ວ ເຈົ້າຕ່າງຫາກທີ່ຍັງບໍ່ຢຸດ. ຂ້ອຍນີ້ຢຸດແລ້ວໃດ໋ ແຕ່ເຈົ້ານີ້ຍັງບໍ່ຢຸດ. ຢຸດບໍ່ໄດ້ ຍັງແລ່ນຢູ່. ແນ່ໆໆ ໂອເລຮູ້ລະເດ້ ໄດ້ເບິ່ງສະແດງວ່າຈື່ອາຈານເລົ່າໃຫ້ຟັງເນາະ. ທີນີ້ອົງຄຸລິມານກໍວ່າ ເອົ້າ ຢຸດປານໃດວ່າຊັ້ນ ຄືເຈົ້າຍັງຍ່າງໄປກົ້ມໜ້າກົ້ມຕາ ຍ່າງໄປເສີຍຢູ່ວ່າຊັ້ນ. ພະພຸດທະເຈົ້າເພິ່ນວ່າຈັ່ງໃດ? ດູກ່ອນອົງຄຸລິມານ ເຮົານີ້ຢຸດແລ້ວ ຢຸດຈາກການຂ້າສັດ ຢຸດຈາກການບຽດບຽນ ຢຸດຈາກການສະແຫວງຫາບາບ ແລະ ຕັ້ງຢູ່ໃນຄວາມເມດຕາແລ້ວ ພະພຸດທະເຈົ້າວ່າ. ສ່ວນທ່ານນະຍັງຖືດາບໄລ່ຂ້າຄົນຢູ່ ຊື່ວ່າຍັງບໍ່ຢຸດ. ຈັບດາບໄລ່ຂ້າຄົນຢູ່ ບໍ່ຊື່ວ່າບໍ່ທັນຢຸດໃດ. ແຕ່ພະພຸດທະເຈົ້ານີ້ຢຸດເຮັດບາບ ຢຸດສະແຫວງຫາຫົນທາງແຫ່ງບາບແລ້ວ. ທີນີ້ເມື່ອໄດ້ສະຕິແລ້ວ ບາດນີ້ອົງຄຸລິມານໄດ້ຟັງອັນນັ້ນກໍໄດ້ສະຕິ. ອົງຄຸລິມານໄດ້ຖິ້ມດາບລົງທາງຂ້າງ ຖິ້ມລົງ ຖິ້ມດາບແລ້ວກໍຂໍບວດໄດ້. ບາດນີ້ກາບສາມເທື່ອ ໂອ້ ຂ້ານ້ອຍນີ້ຫຼົງຜິດມາຫຼາຍຟ້າຫຼາຍເດືອນ ຫຼົງຂ້າຄົນມາຫຼາຍຄົນ. ໄດ້ມາຟັງຄຳຂອງພະພຸດທະເຈົ້າວ່າ ຢຸດຈາກການທຳບາບ ຢຸດຈາກການບຽດບຽນສັດອື່ນໃຫ້ຕາຍ. ພໍໄດ້ຟັງກໍເກີດໄດ້ສະຕິ ກໍຄິດໄດ້ ກໍຖິ້ມດາບລົງ ແລ້ວຂໍບວດ. ພະອົງຈຶ່ງໄດ້ບວດໃຫ້ ແຕ່ຊີວິດຫຼັງບວດນັ້ນບໍ່ໄດ້ສະບາຍເດີ້ ອົງຄຸລິມານນີ້. ພໍບວດເຂົ້າມາປຸບເປັນຈັ່ງໃດ? ໂອ້ ເວລາອອກໄປບິນທະບາດ ເວລາອອກໄປບິນທະບາດເປັນຈັ່ງໃດລະ? ຊາວບ້ານທີ່ຄືເຂົາຄຽດແຄ້ນໄປຂ້າພໍ່ຂ້າແມ່ເຂົານະ ໃຜຍັງບໍ່ຢາກຮ້າຍເນາະ. ຂ້າຍາດຕິພີ່ນ້ອງເຂົາກໍຄຽດແຄ້ນແຫຼະ. ນີ້ເຂົາກໍຈື່ໄດ້ວ່າ ໂອ້ ອົງຫົວໂລ້ນໆນີ້ແມ່ນອົງຄຸລິມານບໍ ອົງຂ້າຄົນຂ້າພໍ່ແມ່ເຮົາຕົວະນີ້. ທີນີ້ເຂົາກໍຈື່ໄດ້ ກໍພາກັນດ່າກັນຕີຄັນທໍ ໂຍນກ້ອນຫີນໃສ່ ຕີດ້ວຍໄມ້ ຕີດ້ວຍດາບ ຕີດ້ວຍນັ້ນ ຕີລຸມຕີອົງຄຸລິມານ ພະອົງຄຸລິມານນັ້ນນະ ຕີແລ້ວຕີອີກ ຈົນເຮັດໃຫ້ຫົວແຕກເລືອດອອກ. ພະພຸດທະເຈົ້າເພິ່ນເລີຍໄດ້ຕັດສອນໃຫ້ພວກອົງຄຸລິມານວ່າ ອົງຄຸລິມານ ເຈົ້າຕ້ອງອົດທົນ ອົດທົນເອົາເຖີດລູກເອີຍ ແມ້ແຕ່ພະພຸດທະເຈົ້າກໍຊ່ອຍບໍ່ໄດ້ໃດ໋. ອົດທົນເອົາເຖີດລູກເອີຍ ເພາະວິບາກກຳໃຜມັນເດ້ ມັນເປັນວິບາກກຳຂອງອົງຄຸລິມານເດ້ ທີ່ໄປຂ້າຄົນ. ພະພຸດທະເຈົ້າເລີຍ ອົດທົນເອົາເຖີດລູກເອີຍ ຄືຂ້ອຍບອກເຈົ້າແຫຼະ ໄປຮຽນໃຫ້ອົດທົນເອົາເດີ ຢ່າໄປຕິດໜີ້ເດີ ອາຈານບໍ່ມີເງິນໃຊ້ໜີ້ໃດ ໄປຕິດໜີ້ຂະໜົມ ອົງລະແສນສອງແສນມາ ມາວັດບໍ່ມີເດີລູກເດີ ບໍ່ໃຫ້ຕິດໜີ້ເດີ. ອົດທົນເອົາເຖີດ ມາກິນຢູ່ວັດເອົານີ້ ບໍ່ ມື້ນີ້ມີອອກກຳມາຖວາຍ ມີແຕ່ເຂົ້າຈ່າຍຄ່ານ້ຳຄ່າຮຽນໃຫ້ຊື່ໆເດ້ລູກ ອົດທົນເອົາເຖີດ. ພະພຸດທະເຈົ້າກໍບອກວ່າ ຜົນກຳທີ່ເຈົ້າເຮັດໄວ້ມັນແຮງຫຼາຍ ຖ້າບໍ່ໄດ້ຊົດໃຊ້ໃນຊາດນີ້ ເຈົ້າຕ້ອງຕົກນະລົກ ວ່າຊັ້ນ ໝົກໄໝ້ເປັນລ້ານປີ ຖ້າເພິ່ນບໍ່ຖືກເຂົາຕີ ຊາວບ້ານຕີ ຖ້າເພິ່ນບໍ່ຊົດໃຊ້ກຳໃນຊາດນີ້ນະ ຕົກນະລົກເປັນລ້ານປີ. ຄິດເບິ່ງຈັກປີລູກ ລ້ານປີ ຮະ? 1 ລ້ານປີ. ໂອ້ ຕົກນະລົກເປັນລ້ານປີ ຂ້ອຍນີ້ບໍ່ເອົາແລ້ວ. ການທີ່ເຈົ້າເຈັບໂຕພຽງເທົ່ານີ້ ພະພຸດທະເຈົ້າວ່າ ຖືວ່າເປັນການຊົດໃຊ້ກຳໃຫ້ໝົດໄປໃນຊາດນີ້. ຖືກໄທບ້ານ ຖືກພໍ່ແມ່ປະຊາຊົນລຸມຕີ ຕີແລ້ວຕີອີກ ຈົນເລືອດອາບດິນ. ພໍທີນີ້ພະອົງຄຸລິມານກໍຕັ້ງຈິດຕັ້ງໃຈອົດທົນ ບໍ່ໂກດ ບໍ່ໂຕ້ຕອບ ບໍ່ສະແດງຄວາມຄຽດແຄ້ນ ຍອມເຈັບ ຍອມຖືກເຂົາຕີ ຍອມ ບໍ່ໃຫ້ຄວາມໂກດເຂົ້າຄອບງຳຈິດໃຈ. ທີນີ້ເພິ່ນກໍຕັ້ງໝັ້ນໃນສະມາທິພິຈາລະນາທຳ ຈົນໃນທີ່ສຸດກໍສາມາດຊຳລະຈິດໃຈໃຫ້ບໍລິສຸດໄດ້ ບັນລຸເປັນພະອໍລະຫັນໄດ້. ຊ່ວງທີ່ເຂົາຕີ ເພິ່ນກໍເຮັດຈິດໃຈສະຫງົບ ຈິດໃຈຕັ້ງສະມາທິດີໆ ໂອ້ ພຸດໂທ ພຸດໂທ ເພິ່ນພາວະນາ ເຮັດຈິດໃຈບໍ່ໃຫ້ເກີດຄວາມໂກດ ຈົນຈິດໃຈຂາວສະອາດບໍລິສຸດ ຈົນໄດ້ບັນລຸເປັນພະອໍລະຫັນ. ມື້ໜຶ່ງ ພະອົງຄຸລິມານໄດ້ມາໄປບິນທະບາດ ພົບຍິງຖືພາທີ່ເຈັບທ້ອງ ທີ່ຈະຄອດ ທີ່ຈະເກີດລູກນະ ຈື່ຕິ ເພິ່ນກໍໄປບິນທະບາດ ກໍໄປພໍ້ແມ່ອອກໜຶ່ງຖືພາແລ້ວ ໃກ້ຊິເກີດລູກແລ້ວ ໃກ້ຈະອອກລູກແລ້ວ ແຕ່ກໍອອກບໍ່ໄດ້ ຮ້ອງຄວນຄາງດ້ວຍຄວາມເຈັບປວດ ໂອ້ຍ ຊ່ອຍຂ້ອຍແດ່ ຊ່ວຍຂ້ານ້ອຍແດ່. ແມ່ອອກກໍເຫັນອົງຄຸລິມານ ມັນກໍເອີ້ນ ຫາພະຄຸນເຈົ້າ ສະມະນະ ຊ່ອຍຂ້ານ້ອຍແດ່ ວ່າຂ້ານ້ອຍຊິເກີດລູກແລ້ວ ແຕ່ເກີດບໍ່ໄດ້ ວ່າຊັ້ນ ເຈັບທ້ອງ ເຈັບທ້ອງແຮງ ເຈັບປວດແຮງ ທ່ານເກີດຄວາມສົງສານ. ອົງຄຸລິມານກໍຈຶ່ງໄດ້ໄປທູນຖາມພະພຸດທະເຈົ້າ. ພະພຸດທະເຈົ້າກໍສອນໃຫ້ໄປສວດມົນບົດທີເທົ່າໃດຮູ້ບໍ່? ບົດໜຶ່ງໃຫ້ຍື່ນ ໃຫ້ຍິງແມ່ອອກນັ້ນຟັງ. ພະພຸດທະເຈົ້າກໍເລີຍບອກໃຫ້ວ່າ ເອົ້າ ເຈົ້າໄປສວດມົນໃຫ້ແມ່ອອກນີ້ຟັງເດີ ໄປສວດບົດໜຶ່ງ ເຊິ່ງເອີ້ນວ່າບົດອົງຄຸລິມານປາລິດ. ທີ ທີນີ້ອົງຄຸລິມານກໍຍ່າງ ຍ່າງໄປ ກໍບອກກັບແມ່ອອກວ່າ ດູກ່ອນນ້ອງຍິງ ຕັ້ງແຕ່ເຮົາເກີດມາໂດຍອະລິຍະຊາດ ຄືເກີດໃໝ່ເປັນພະອໍລະຫັນ ເຮົາບໍ່ເຄີຍຄິດແກ່ງຂ້າສັດ ຕັດຊີວິດເລີຍ. ດ້ວຍສັດຈະວາຈານີ້ ຂໍຄວາມສະຫວັດດີຈົ່ງເກີດແກ່ເຈົ້າ ແລະ ລູກໃນທ້ອງຂອງເຈົ້າເຖີດ. ຫຼັງຈາກທີ່ເພິ່ນໄດ້ຕັດສະຮູ້ເປັນພະອໍລະຫັນ ເພິ່ນກໍບໍ່ເຄີຍຄິດຂ້າຂາດກຽດແຄ້ນ ເພິ່ນກໍໄດ້ອະທິຖານແບບນັ້ນ ຂໍໃຫ້ເກີດສິ່ງທີ່ດີເກີດແກ່ແມ່ອອກນັ້ນ ແລະ ກັບລູກລາວ. ພໍທີນີ້ພໍກ່າວຈົບ ແມ່ອອກນັ້ນກໍອອກລູກໄດ້ສະບາຍບາດນີ້ ກໍເກີດລູກໄດ້ງ່າຍດາຍ ປອດໄພທັງແມ່ ແລະ ລູກ. ຈົນຮອດທຸກມື້ນີ້ ເພິ່ນຈຶ່ງນິຍົມສວດບົດນີ້ໃຫ້ແມ່ຍິງຖືພາ. ເປັນບົດສູດທີ່ຜູ້ທີ່ຖືພາຕັ້ງຄັນ ຄູບາອາຈານເພິ່ນຈະສູດເສີມໃຫ້ ເພື່ອຫຍັງ? ເປັນການແລະທີ່ພະອໍລະຫັນອົງຄຸລິມານໄດ້ບັນລຸ ໄດ້ເປັນບົດສູດທີ່ວ່າສູດໃຫ້ກັບພໍ່ອອກແມ່ອອກ ແມ່ອອກຜູ້ທີ່ຖືພາທີ່ເກີດລູກ ທີ່ມາມັດແຂນນັ້ນ ອົງບົດຄາຖານະ. ທີນີ້ ພໍໄດ້ແມ່ອອກນັ້ນເກີດລູກ ອົງຄຸລິມານກໍຕັດສະຮູ້ ຕັດບັນລຸທຳ ໄດ້ບັນລຸທຳ ໄດ້ຊົດໃຊ້ກຳໃນຊາດນີ້ ໄດ້ໝົດເວນໝົດກຳ. ນີ້ແຫຼະ ແມ້ແຕ່ອົງຄຸລິມານນີ້ ຜູ້ທີ່ເພິ່ນມີຈິດໃຈໂຫດຮ້າຍ ຜູ້ທີ່ມີຈິດໃຈອາຄາດກຽດແຄ້ນ ຂ້າຄົນ 999 ເອົານິ້ວມືມາຂວາງຄໍ ເພິ່ນກໍຍັງກັບໃຈໄດ້. ຄົນເຮົາເດ້ລະ ບໍ່ມີຜູ້ໃດຊົ່ວເກີນກວ່າກັບໃຈ. ຖ້າຄົນເຮົານະ ກັບຈິດກັບໃຈໄດ້ນະ ສິ່ງທີ່ເຄີຍເຮັດຜິດພາດມາ ສິ່ງທີ່ເຄີຍເຮັດຊົ່ວມາ ກໍສາມາດກາຍເຮັດກັບໃຈໄດ້ເປັນຄົນດີໄດ້. ຄົນເຮົານີ້ບໍ່ມີຜູ້ໃດຊົ່ວ 1,000,000% ບໍ່ມີຜູ້ໃດດີ 1,000,000%. ສະນັ້ນ ການທີ່ເຮົາຢູ່ນຳກັນຫຼາຍຄົນນັ້ນ ມັນຍ່ອມມີຄວາມຜິດພາດເປັນທຳມະດາ, ແຕ່ສຳຄັນຄືເຮົາຍອມກັບໃຈ ແລະ ປ່ຽນແປງຕົວເອງບໍ່? ຖ້າເຮົາຍອມປ່ຽນແປງຕົນເອງ, ຍອມກັບຈິດກັບໃຈ ຈາກຄົນບໍ່ດີກາຍເປັນຄົນດີ, ຈາກຄົນບໍ່ມີສິນກາຍເປັນຄົນມີສິນ, ຈາກຄົນທີ່ມັກດ່າຜູ້ອື່ນກະເບົາໆລົງ, ຈາກຄົນທີ່ມັກເວົ້າໃຫ້ຜົວກະເບົາໆລົງ, ຜົວກະຊິໄດ້ມີແຮງຫາເງິນໃຫ້ເດ້ ຈົວເນາະ. ຈາກຄົນທີ່ວ່າມີຈິດໃຈຄັບແຄບ ກະເປີດໃຈກວ້າງ, ພັດທະນາໃຈໃຫ້ເປັນຄົນທີ່ເຂັ້ມແຂງ, ໃຈທີ່ມີເມດຕາ, ດັ່ງພະພຸດທະເຈົ້າທີ່ມີເມດຕາຕໍ່ອົງຄຸລິມານ. ນີ້ລະ ຂະໜາດອົງຄຸລິມານເພິ່ນຊົ່ວປານນັ້ນ ເພິ່ນຍັງກັບໃຈໄດ້ກາຍເປັນຄົນດີ. ສະນັ້ນ ຄົນເຮົານະ ບໍ່ມີຜູ້ໃດດີ 1,000,000% ຊົ່ວ 1,000,000% ແຕ່ມັນຂຶ້ນຢູ່ທີ່ໃຈຂອງເຮົາວ່າຈະກັບໂຕກັບໃຈໄດ້ບໍ່. ຄືໄອ້ຈວຍນີ້ນະລູກ, ຖ້າພວກລູກເຮັດຜິດນະ ຕ້ອງກັບເນື້ອກັບໂຕ ປະຕິບັດໃໝ່, ເຮັດໃໝ່, ຕັ້ງໃຈເຮັດໃໝ່. ຄືພວກລູກຮັບສິນໄປແລ້ວ, ຮັບສິນໄປແລ້ວເປັນໃດ? ພໍບໍ່ໄດ້ສອງສາມມື້ແລ້ວ ເອົາແລ້ວ ຜິດສິນຂໍ້ໜຶ່ງ ຂໍ້ສອງແລ້ວ ຂໍ້ສາມແລ້ວ ໄດ້ມາຮັບໃໝ່. ແລ້ວບັດເຮົາຕ້ອງຕັ້ງໃຈເດ້, ບັດນີ້ເຮົາຕ້ອງໃຈປະຕິບັດ. ຖ້າເຮົາເຮັດຜິດ ເຮົາຕ້ອງບໍ່ເຮັດອີກ. ຕ້ອງຕັ້ງໃຈປະຕິບັດປະພຶດຢູ່ໃນສິນໃນທຳ. ແລະ ນັ້ນນີ້ຈະເປັນເລື່ອງລາວຂອງທີ່ມາຂອງອົງຄຸລິມານ. ແຕ່ກ່ອນເພິ່ນມີນາມຊື່ເດີມ ອະຫິງສະກະສຸມະຫາໂຈນ. ຈົນໄດ້ພົບພະພຸດທະເຈົ້າ, ພະພຸດທະເຈົ້າເມດຕາຈຶ່ງໄດ້ໄປໂປດ, ອົງຄຸລິມານຈຶ່ງໄດ້ບັນລຸທຳເປັນພະອໍລະຫັນ, ໄດ້ຊົດໃຊ້ກຳໃນຊາດນັ້ນເນາະ. ວັນນີ້ກໍຂໍອະນຸໂມທະນາບຸນກັບອອກຕົນຍາດໂຍມ. ອັນນີ້ກໍມີແມ່ອອກໜຶ່ງມາຮັບເປັນເຈົ້າພາບຕົ້ນໄມ້ອີກ 10,000 ບາດ. ຕອນນີ້ມີສອງເຈົ້າພາບແລ້ວຕົ້ນໄມ້. ມື້ນີ້ພະອາຈານ ແມ່ອອກຍັງຄືມາຖວາຍປູນ ແມ່ອອກຍັງຊິມາຖວາຍປູນ ແມ່ອອກຍັງຄືມາຖວາຍປູນ ເພິ່ນເອົາມາຫວາ? ກໍຂໍອະນຸໂມທະນາບຸນນຳເດີ. ມື້ນີ້ກໍມີອອກຕົນຍາດໂຍມມາຮັບເປັນເຈົ້າພາບອີກ 10,000 ບາດຕົ້ນໄມ້ເນາະ. ຕອນນີ້ໄດ້ສອງຕົ້ນແລ້ວ ຍັງເຫຼືອອີກຈັກຕົ້ນລູກ? ເຫຼືອຫ້າຕົ້ນເນາະ. ຕົ້ນລະ 10,000 ບາດ ທີ່ພະອາຈານລົງຄລິບໄປບອກບຸນຍາດໂຍມ. ກະຕົ້ນໜຶ່ງກໍຄືໂຍມແມ່ໂມ ໄດ້ຮັບເປັນເຈົ້າພາບຈາກຕ່າງປະເທດ ໄດ້ຮ່ວມໜຶ່ງຕົ້ນ ແລະກະໂຍມແມ່ອອກ ພໍ່ອອກຫຍັງເກາະ ຕົ້ນໜຶ່ງນະ ພໍ່ອອກໂພມ ພໍ່ອອກຢູ່ປາກຊັນພຸ້ນລະ ລາວກໍຢູ່ປາກຊັນ ແລ້ວກໍມາຮັບເປັນເຈົ້າພາບໃຫ້ໜຶ່ງຕົ້ນ. ຕອນນີ້ເຫຼືອຫ້າຕົ້ນ ອາຈານໄດ້ເອົາມາປູກຢູ່ວັດ ກໍຢາກໄດ້ຫຼາຍຕົ້ນຢູ່ ແຕ່ບໍ່ມີເງິນໄປຊື້ ອາໄສໄປຂໍແຜ່ ໄປຂໍອັນບິນທະບາດເອົານຳຄູບາອາຈານ. ໄປຂໍບິນທະບາດເອົານຳອອກຕົນຍາດໂຍມ ເພາະວັດເຮົາວັດສ້າງຕັ້ງໃໝ່ ເດີ່ນມັນຍັງໂລ່ງຢູ່ເນາະ ກໍຢາກໄດ້ຕົ້ນໄມ້ມາໃສ່ ເວລາແດດ ຍາດໂຍມມາປະຕິບັດຍາມມີງານກໍຈະໄດ້ຮົ່ມ ກໍຈະໄດ້ເປັນຮົ່ມ ໃສ່ຮົ່ມໂພໃຫ້ແກ່ຜູ້ມາຝຶກມາປະຕິບັດ. ນັ້ນຄືມື້ນີ້ກໍມີແມ່ອອກໄດ້ມາຖວາຍຕົ້ນໄມ້ ແລ້ວກໍແມ່ອອກກໍໄດ້ມາຖວາຍນ້ຳປານະ ກໍຂໍອະນຸໂມທະນາບຸນເດີ. ເອົາລະເນາະ ມື້ນີ້ພາສວດມົນເນາະ ອາຈານລິນກໍຊິມາ ໃກ້ມາຮອດແລ້ວລະ ໜ້າຈະຂຶ້ນເຄື່ອງແລ້ວຕອນນີ້ ເດີນທາງຈາກອິນເດຍຮອດກຸງເທບແລ້ວ. ຕໍ່ໃສ? ຂຶ້ນເຄື່ອງມາລາວ. ສວດມົນບັດນີ້ເນາະ ສວດມົນນຳກັນ. ທີ່ພະອາຈານຕັດ ບໍ່ແມ່ນໄດ້ຕັດເປັນຍາຍ ເປັນຍາຍຄືຍາຍແມງມຸມ ມັນບໍ່ໄດ້ຕັດກິ່ງມັນອອກ ໃຫ້ມັນຕົງປົ່ງໃໝ່ ເພາະຕົ້ນອັນນີ້ມັນເປັນອັນຫຍໍ້ ເປັນ ຮາກມັນຫຼາຍ ເວລາມັນຂຶ້ນມັນຈຶ່ງງາມ ຕັດອອກເນາະ. ສວດມົນເດີ ບູຊາພະລັດຕະນະໄຕພ້ອມກັນ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ລຳດັບຕໍ່ໄປຈະໄດ້ອັນເຊີນເທວະດາ. ສັກເຄ ກາເມ ຈະ ຮູເປ ຄິລິສິຂະລະຕະເຕ ຈັນຕະລິກເຂ ວິມາເນ ທີເປ ຣັດເຕ ຈະ ຄາເມ ຕະລຸວະນະຄາເນ ເຄຫະວັນຕຸມິເຂເຕ ພົມມະ ຈະຍັນຕຸ ເທວາ ສະຣະທະວິລະສະເມ ຍະຄັນທະປະນາກາ ຕິດທັນຕາ ສັນຕິເກ ຍັງ ມຸນິວະລະຈະນັງ ສາທະໂວ ເມ ສຸນັນຕຸ ທຳມະສະວະນະກາໂລ ຍະມະຣັນຕັງ ທຳມະສະວະນະກາໂລ ຍະມະຣັນ ວະດາ ສິ່ງສັກສິດທັງຫຼາຍ ເຈົ້າປູ່ເຈົ້າຍ່າ ເຈົ້າທີ່ເຈົ້າທາງ ເຈົ້າຮັກສາຄຸນນາກທໍລະນີ ຈົ່ງມາຮ່ວມອະນຸໂມທະນາສວດມົນໃນຄ່ຳຄືນນີ້ ໃຫ້ເປັນບຸນເປັນກຸສົນ ຈົ່ງມາປົກປັກຮັກສາຄຸ້ມຄອງສັດທາຍາດໂຍມ ພໍ່ອອກແມ່ອອກທີ່ໄດ້ມາສວດມົນໃນມື້ນີ້ ຂໍໃຫ້ມີຄວາມສຸກຄວາມຈະເລີນ ສຸກກາຍສຸກໃຈ ໃຫ້ມີໂຊກມີລາບ ມີສຸຂະພາບແຂງແຮງ ດ້ວຍບຸນດ້ວຍກຸສົນນີ້ ຂໍໃຫ້ເທບໄທເທວະດາທັງຫຼາຍ ຈົ່ງມາຮ່ວມອະນຸໂມທະນາສາທຸການນຳກັນທຸກທ່ານທຸກຕົນດ້ວຍເທີ້ນ. ສາທຸ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິດຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕະໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິຕັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ບາຫຸງ ສະຫັດສະມະພິນິມມິຕະສາວຸທັນຕັງ ຄິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ມາລາທິເລກະມະພິໂຍສິຕະສັບພະລັດຖິງ ໂຄລັມປະນາລະວະກະມາຄະມະທັດຖະຍັກຂັງ ຂັນຕິສຸທັນຕະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ນາລາຄິລິງຄະສະວະລັງ ອະຕິອັດຖະພຸດຕັງ ທາວາກິຈັກກະມະສະນີວະ ສຸຕາລຸນັນຕັງ ເມດຕຳບຸດເສກະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ອຸກິດຕະກັງຄະມະຕິຍັດຖະ ສຸຕາລຸນັນຕັງ ທາວັນຕິໂຍສະນະປະທັງ ມະນັງ ອະຕິອັດຖະພູຕັງ ປັນຍາປະທີປະສະລິໂຕ ສິດຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ນັນໂທປະນັນຕະພຸດສະກັງ ວິພູຕັງ ມະຫິດທິງ ວຸດທິ ນັດຖິ ລະພຸດສະເຄນະ ທຳມາປະຍັນໂຕ ອິດໂທປະເທສະວິທິນາ ສິດຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ທຸກຂາຫະທິດຖິພຸດຈະເຄນະ ສຸທາທະຫັດທັງ ບຣະມັງ ວິສຸດທິສຸດທິເມທິປະກາພິການັງ ຍານາຄະເທນະວິທິນາ ສິດຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ເອຕາປິພຸດທະຊະຍະມັງຄະລະອັດຖະກາຖາ ໂຍ ວາຈະໂນ ຫິນະຫິເນ ສະລະເຕ ມະທັນເທ ຫິຕະວານະເນກະວິວິທານິ ຈຸປັດຕະວານິ ໂມກຂັງສຸຂັງ ອະທິກະເມຍຍະ ນະໂຣ ສະປັນໂຍ ມະຫາກະລຸນິໂກ ນາໂຖ ຫິຕາຍະ ສັບປະປານິນັງ ປູເຣຕະວາ ປາລະມີ ສັບພາ ປັນໂຕ ສຳໂພທິມຸດຕະມັງ ເອເຕນະ ສັດຈະວັດເສນະ ໂຫນຕຸເຕ ຊະຍະມັງຄະລັງ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດຕະໂນ ເອວັງຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິປຸກຄະເລ ອະພິເສເກ ສັບພະພຸດທານັງ ອາກັບປັດໂຕ ປະໂມທະຕິ ສຸນັກຂັນຕັງ ສຸມັງຄະລັງ ສຸປະພາຕັງ ສຸຫຸດຕິຕັງ ສຸຂະໂນ ສຸມະຫຸດໂຕ ຈະ ສຸຍິດທັງ ບຣະມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນີທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນຕະເຕ ປະທັກຂິເນ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລອບລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ພຸດທັດສະລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລອບລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ທຳມະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລອບລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ປັດເຈກະພຸດທັດສະລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ ສະນະ ສັດຕະສະຫັດສານິ ສັງຄະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ທານະປາລະມີສຳປັນໂນ ທານະອຸປະປາລະມີສຳປັນໂນ ທານະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ສີລະປາລະມີສຳປັນໂນ ສີລະອຸປະປາລະມີສຳປັນໂນ ສີລະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ເນກຂັມມະປາລະມີສຳປັນໂນ ເນກຂັມມະອຸປະປາລະມີສຳປັນໂນ ເນກຂັມມະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາ ປາລະມີສຳປັນໂນ ອິຕິປິໂສ ພະຄະວາ ປັນຍາປາລະມີສຳປັນໂນ ປັນຍາອຸປະປາລະມີສຳປັນໂນ ປັນຍາປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ວິລິຍະປາລະມີສຳປັນໂນ ວິລິຍະອຸປະປາລະມີສຳປັນໂນ ວິລິຍະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ຂັນຕິປາລະມີສຳປັນໂນ ຂັນຕິອຸປະປາລະມີສຳປັນໂນ ຂັນຕິປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ຂັນຕິປາລະມີສຳປັນໂນ ຂັນຕິອຸປະປາລະມີສຳປັນໂນ ຂັນຕິປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ອະທິຖານະປາລະມີສຳປັນໂນ ອະທິຖານະອຸປະປາລະມີສຳປັນໂນ ອະທິຖານະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ສັດຈະປາລະມີສຳປັນໂນ ສັດຈະອຸປະປາລະມີສຳປັນໂນ ສັດຈະປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ເມດຕາປາລະມີສຳປັນໂນ ເມດຕາອຸປະປາລະມີສຳປັນໂນ ເມດຕາປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ອຸເບກຂາປາລະມີ ສຳປັນໂນ ອຸເບກຂາອຸປະປາລະມີສຳປັນໂນ ອຸເບກຂາປະລະມັດຖະປາລະມີສຳປັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເບກຂາປາລະມີສຳປັນໂນ ອິຕິປິໂສ ພະຄະວາ ທັດສະປາລະມີສຳປັນໂນ ທັດສະອຸປະປາລະມີສຳປັນໂນ ທັດສະປະລະມັດຖະປາລະ ສຳພັນໂນ ເມດຕາ ໄມຕີ ກະລຸນາ ມຸທິຕາ ອຸເປກຂາ ປາລະມີສຳພັນໂນ ອິຕິປິໂສ ພະຄະວາ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ. ຂ້າພະເຈົ້າ ຂ້າພະເຈົ້າ ຂໍຕັ້ງຈິດອະທິຖານ ຂໍຕັ້ງຈິດອະທິຖານ ສວດພະຄາຖາເງິນລ້ານ ສວດພະຄາຖາເງິນລ້ານ ເພື່ອເປັນພຸດທະບູຊາ ເພື່ອເປັນພຸດທະບູຊາ ທຳມະບູຊາ ທຳມະບູຊາ ສັງຄະບູຊາ ສັງຄະບູຊາ ຂໍນ້ອມຖວາຍ ຂໍນ້ອມຖວາຍ ສຽງສວດມົນຄັ້ງນີ້ ສຽງສວດມົນຄັ້ງນີ້ ແດ່ ອົງສົມເດັດສຳມາ ແດ່ອົງສົມເດັດສຳມາ ສຳພຸດທະເຈົ້າ ສຳພຸດທະເຈົ້າ ຂໍໃຫ້ເປັນບຸນເປັນກຸສົນ ຂໍໃຫ້ເປັນບຸນເປັນກຸສົນ ຈົ່ງມາເປີດໂຊກເປີດລາບ ຈົ່ງມາເປີດໂຊກເປີດລາບ ເປີດບຸນເປີດບາລະມີ ເປີດບຸນເປີດບາລະມີ ຂອງຂ້າພະເຈົ້າດ້ວຍເຖີດ ຂອງຂ້າພະເຈົ້າດ້ວຍເຖີດ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນ ຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທາ ໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ມາພາຫາ ຣືຣື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາ ຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ປະຈິດສາມິ ເພັງເພັງ ມາພາ ຣືຣື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ມາພາ ຣືຣື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທາ ສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ມາພາ ຣືຣື ສຳ ປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາ ໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທາ ສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ມາພາ ຣືຣື ສຳປະຈິດສາມິ ນາສັງ ສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທາ ສີ ວິລະທາສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ມາພາ ຣືຣື ສຳ ປະຈິດສາມິ ນາສັງສີ ໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ລະສີ ວິລາ ອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທ ວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທ ວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດ ສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາ ເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິ ໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາ ເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະ ໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະ ອະອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິຕິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງ ເພັງ ພາ ພາ ຣຶ ຣຶ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາ ເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ພະວັນຕຸເມ ມີແຕ່ພະຫູ ຫະຕິພຸດທະມະອະອຸ ນະໂມພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະອິງສາ ວິຣະທະສີ ວິຣະທະ ສາ ວິຣະອິດທິໂຍ ພຸດທະສະມານີ ມະມະພຸດທະສະ ສະວະໂຫ ສຳປະຈິດສາມິ ເພັງເພັງພາພາອາອາຣືຣື ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະພຸດທະຕັງໂສ ອິ ອິໂສຕັງພຸດທະປີຕິ ອິ ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທາ ນຸພາເວ ນະ ສະທາ ໂສດຖີ ພະວັນຕຸເຕ ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ຊະກຸນະສະ ສະໂຕ ປາປະກະໂຫຕຸ ສຸປິນັງ ອະຄັນຕັງ ພຸດທານຸພາເວນະ ວິນະສະເມນຕຸ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ຊະກຸນະສະ ສະໂຕ ປາປະກະໂຫຕຸ ສຸປິນັງ ອະຄັນຕັງ ທຳມານຸພາເວນະ ວິນະສະເມນຕຸ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ຊະກຸນະສະ ສະໂຕ ປາປະກະໂຫຕຸ ສຸປິນັງ ອະຄັນຕັງ ສັງຄານຸພາເວນະ ວິນະສະເມນຕຸຕິ ອິມິນະ ປຸນຍະກຳເມນະ ອຸປັດຊາຍະ ຄຸນຸດຕະລະ ອາຈາລິໂຍປະກາລະຈະ ມາຕາປິຕາຈະ ຍາຕະກະປິຍະມະມະ ສຸລິໂຍ ຈັນທິມາ ລາຊະ ຄຸນນະວັນຕາ ລາປິຈະ ພົມມະມາລາຈະ ອິນທາຈະຕຸໂລກະປາລາຈະ ເທວະຕາ ຍະໂມ ມິຕາ ມະນຸດສາຈະ ມາສັດຕາ ເວລິກາປິຈະ ສັບເພສັດຕາ ສຸຂີໂຫນຕຸ ປຸນຍານິ ປະກະຕານິ ເມ ສຸຂັນຈະ ຕິວິທັງ ທິນຕຸ ຂິບປັງ ປາເປທະໂວ ມາຕາ ອິມິນະ ປຸນຍະກຳເມນະ ອິມິນະ ອຸດຕິເສນະ ຈະ ຂິບປັງ ຫັງ ສຸລະເພ ເຈວະ ຕະນຸປະທານັງ ເສທານັງ ເຍ ສັນຕາເນ ຫີນາ ທຳມາ ຍາວະ ນິບພານະໂຕ ມະມະ ນະສັນຕຸ ສັບພະທາ ເຍວະ ຍັດສະ ສະໂຕ ພະເວ ພະເວ ອຸສຸສິຕັງ ສະຕິ ປັນຍາ ສັນເດໂກ ວິລິຍະ ພິນະມາລະ ລະພັນຕຸ ໂນກາສັງ ກາຕຸຈາ ວິລິເຍສຸ ເມ ພຸດທາທິປະວາໂຣ ນາໂຖ ທຳໂມ ນາໂຖ ວະລຸດທະໂມ ນາໂຖ ປັດເຈກະພຸດໂທຈະ ສັງໂຄ ນາໂຖ ຕະໂລ ມະພັນເຕສຸ ທຳມານຸພາເວນະ ມະໂລກາສັງ ລະພັນຕຸ ມາ ດຸກຂະປັດຕາຈະ ນິດຸກຂາ ພະຍາປັດຕາຈະ ນິພະຍາ ໂສກະປັດຕາຈະ ນິໂສກາ ໂຫນຕຸ ສັບເພປິ ປານິໂນ ເອຕາວະຕາຈະ ອັມເມຫິ ສຳປະຕັງ ປຸນຍັງ ສຳປະຕັງ ສັບເພ ເທວາ ອະນຸໂມທັນຕຸ ອະຫັງ ສຸຂິໂຕ ມິ ຂໍໃຫ້ຂ້າພະເຈົ້າຈົ່ງເປັນຜູ້ບໍ່ມີທຸກ ນິດຸກໂຂ ໂຫມິ ຈົ່ງເປັນຜູ້ບໍ່ມີທຸກ ອະເວໂຣ ໂຫມິ ຈົ່ງເປັນຜູ້ບໍ່ບຽດບຽນເຊິ່ງກັນແລະກັນ ສຸຂີ ອັດຕານັງ ປະລິຫາຣາມິ. ປີດລາບເປີດວາສະໜາ ມາເປີດບຸນເປີດບາລະມີ ໃຫ້ແກ່ສັດທາຍາດໂຍມທີ່ໄດ້ເຂົ້າມາສວດມົນໃນຄ່ຳຄືນນີ້. ຂໍໃຫ້ດວງເປີດການງານ ເປີດການເງິນ ເປີດຊັບນຳໂຊກ ເປີດບຸນເປີດວາສະໜາ. ຂໍໃຫ້ໂຊກດີ ລ່ຳລວຍ ລ່ຳລວຍທຸກທ່ານທຸກຄົນດ້ວຍເທີ້ນ. ສາທຸ. ຈົວນີນພ້ອມກັນ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ. ທີນີ້ຫັນໜ້າໄປຫາແມ່ອອກ. ອອກຕົນຍາດໂຍມພ້ອມກັນພຽງກັນ ໜຶ່ງ ສອງ ສາມ. ນີ້ອອກດວງຈັນເນາະ. ຮະ? ນີ້ອອກດວງຈັນເນາະ. ຖວາຍຕົນໜຶ່ງ. ຮະ? ຖວາຍ ຖວາຍ ໂອ້ ມີອອກ ມີຖວາຍດອກໄມ້ຊື່ຢູ່ນັ້ນລະ ທີ່ເຈົ້າກະລືມ. ຂະນ້ອຍກໍໄດ້ລືມບອກອາຈານນັ້ນລະວ່າລາວເອົາໃສ່ລົດມານະ. ແມ່ນວ່າ ຕົນໜຶ່ງ ວັນນີ້ກໍຂໍອະນຸໂມທະນາບຸນເດີ ແມ່ອອກທີ່ຖວາຍປູນໜຶ່ງໂຕນ ແຕ່ກະບໍ່ຈື່ຊື່ ມື້ນີ້ບໍ່ໄດ້ຢູ່ເນາະ ລາວມີແຕ່ເອົາມາຖວາຍບໍ? ແມ່ນຕົວະເນາະ. ກໍອະນຸໂມທະນາ ແລ້ວກະມື້ນີ້ກໍອະນຸໂມທະນາບຸນກັບແມ່ພົມມະລາເນາະ ແມ່ນບໍ່? ຖວາຍ. ໂອ້ ອາຈານກໍຄິດຫຼາຍ ກໍຢາກເບີໆຢູ່ແມ່ ໂອ້ຍ ຊ່ວງນີ້ລາຍຈ່າຍຫຼາຍໂພດ. ວ່າຕົນໜຶ່ງ ແລ້ວກໍຊິແມ່ນເນາະ. ແມ່ນດີແລ້ວແຫຼະ ເວົ້າງ່າຍໆເນາະ. ເວົ້າງ່າຍໆ ແລ້ວກໍແມ່ດວງຈັນ ແມ່ດວງຈັນບໍ? ແມ່ອອກດວງຈັນ ຊື່ແນວໃດລະກໍ? ດວງຈັນ. ຊື່ດວງຈັນແລ້ວເນາະ. ຄິດຫຼາຍ ພໍ່ອອກແມ່ອອກເພິ່ນຊິມາຂໍເງິນຄ່າເຄື່ອງມື້ອື່ນ ຈັກຊິແນວໃດ ກໍເລີຍເບີໆຢູ່ ຂໍອະໄພເດີ. ມື້ນີ້ກໍຂໍອະນຸໂມທະນາບຸນກັບເຈົ້າພາບເຈົ້າສັດທາເນາະ. ເອົາ ລຳດັບຕໍ່ໄປ ຕັ້ງຈິດຕັ້ງໃຈຮັບພອນຢາດນ້ຳເດີ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ. ທຸກຂະປັດຕາ ຈາ ນິດທຸກຂາ ພະຍາປັດຕາ ຈາ ນິບພະຍາ ໂສກະປັດຕາ ຈາ ນິໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອຳເຫຫິ ສັບພະຕັງ ປຸນຍັງ ສັບພະລັງ ສັບເພ ເທວາ ອະນຸໂມທັນຕຸ. ສາທຸ. ຂໍໃຫ້ໂຊກດີລ່ຳລວຍເດີ, ລວຍບຸນ ລວຍວາສະໜາ ລວຍຊັບສົມບັດ, ລວຍທັງຊັບພາຍນອກ ລວຍທັງຊັບພາຍໃນ. ຂໍໃຫ້ອອກຕົນຍາດໂຍມທີ່ໄດ້ມາສວດມົນພາວະນາ ເປັນບຸນເປັນກຸສົນ, ໄດ້ມາກິນມາທານ ມາຮ່ວມສ້າງຮ່ວມສາ ກໍຂໍໃຫ້ເປັນບຸນເປັນກຸສົນເນາະ. ສາທຸ. ຈະເລີນພອນເດີ ຍາດໂຍມຍາດຕິທຳ ໂຍມພໍ່ໂຍມແມ່ ທັກທາຍສະບາຍດີເດີ. ມື້ນີ້ພະອາຈານກໍໄດ້ສັ່ງເຄື່ອງມານະ ເປັນເຫຼັກ ແລ້ວກະຊີມັງ. ຫາກວ່າຜູ້ໃດຢາກເປັນເຈົ້າພາບປູນ ເຖິງຄິວປູນແລ້ວໃດ໋ ບາດນີ້ນະ ພໍ່ອອກແມ່ອອກເອີຍ. ເຖິງຄິວປູນທີ່ຈະໄດ້ຂຶ້ນໂຄງປູນແລ້ວເນາະ. ໂຍມພໍ່ໂຍມແມ່ທ່ານໃດຢາກຈະຮັບເປັນເຈົ້າພາບຊີມັງ ປູນ ຫຼືວ່າຢາກເປັນເຈົ້າພາບເຫຼັກ, ຕອນນີ້ພະອາຈານສັ່ງເຫຼັກມາອີກສອງໂຕນ ເພື່ອຈະໄດ້ມາຈອດໂຄງເນາະ, ຈອດໂຄງຄານນ້ຳຕົກ. ວັນນີ້ກໍຂໍອະນຸໂມທະນາບຸນກັບໂຍມແມ່ໂຍມພໍ່ທັງຫຼາຍເດີ. ພະອາຈານກະບໍ່ມີຫຍັງຫຼາຍເນາະ, ກະພາຍາດໂຍມສວດມົນພາວະນາ, ກະຂໍອວຍພອນໄຊໃຫ້ຍາດໃຫ້ໂຍມມີໂຊກລາບ ສຸຂະພາບແຂງແຮງ. ເອົາ ມື້ນີ້ກໍຂໍອະນຸໂມທະນາເດີ, ອະນຸໂມທະນາບຸນກັບເຈົ້າພາບຖວາຍນ້ຳ ນ້ຳປານະ ຖວາຍເຈເລ ລູກເສືອລູກເນນ. ອັນນີ້ແມ່ນອາຈົວຝົນ, ມື້ນີ້ໃຫ້ຄູບານ້ອຍໄດ້ຢາຍ. ອັນນີ້ອາຈົວຝົນ, ອັນນີ້ອາຈົວປາ. ໄດ້ອາບນ້ຳຢູ່ບໍ່ລູກ? ອາບແລ້ວຫວາ? ມື້ນີ້ໄດ້ຫົ່ມຢາບໍ່? ອັນນີ້ຈົວອານົນ, ອັນນີ້ພະອານົນໄດ້, ຈັກໜ້ອຍເປັນພະອານົນໄດ້. ອັນນີ້ຈົວບຸນມີ, ບຸນຫຼາຍສາຍຍາວ. ເອົາ ອັນນີ້ຈົວອິນເດຍ, ຈົວ ຊື່ນະ ຈົວຕິ່ງ. ອັນນີ້ຈົວເສດຖີ, ມີແຕ່ຜູ້ລ່ຳລວຍເດ້ ຢູ່ນີ້ເສດຖີ. ອັນນີ້ຈົວນີ້ເນາະ, ອັນນີ້ຈົວບັອບ. ຈົວບັອບນີ້ບວດດົນລະໄດ້ 9-8 ເດືອນລະໄດ້ 8-9 ເດືອນລະໄດ້. ຈົວກອງຄຳ. ອັນນີ້ຈົວຫຍັງລູກ? ອັນນີ້ຈົວອວດບໍ່? ຊື່ຫຍັງເຮີ້ຍ? ໂຈໂຈ. ໂຈໂຈ. ເອົາ ເບິ່ງກ້ອງໜ້ອຍເດ້, ຕ້ອງຂອບໃຈຍາດໂຍມທາງກ້ອງເດ້. ອັນນີ້ຈົວຫຍັງ? ສາຍຊົນ. ອັນນີ້ຈົວໂອເລ. ມື້ອື່ນ ດຽວລູກສຳພາດກ່ອນ. ມື້ອື່ນນີ້ໄປເສັງນັກຮຽນເກັ່ງບໍ່? ໂດຍ. ໄປເສັງວິຊາໃດ? ພາສາລາວ. ພາສາລາວ. ໂອ້ ເອົາ ຄັນໄດ້ທີໜຶ່ງນີ້ ພະອາຈານມີລາງວັນໃຫ້ ເອົາບໍ່? ເອົາ. ເອົາວະ ໃຫ້ໄດ້ທີໜຶ່ງໄດ໋. ໂດຍ ບໍ່ໄດ້ທີໜຶ່ງກໍໄດ້ທີສອງກໍຍັງດີແລ້ວວະເນາະ. ໂດຍ ຂໍໃຫ້ມັນຕິດນຳເຂົາເຖາະ. ໂດຍ ເອົາ ອັນນີ້ໂຈໂອນ ໂຈຄີມ ໂຈຄາມ ອັນນີ້ອົງຄາມ ບໍ່ແມ່ນອົງຄຸລິມານເດີ. ສາທຸ ອະນຸໂມທະນາ ອະນຸໂມທະນາບຸນເນາະ ຍາດໂຍມຍືນທຳ ໂຍມພໍ່ໂຍມແມ່ ຜູ້ໃດຢາກຮັບເປັນເຈົ້າພາບປູນເດີ. ຕົ້ນ 1 ລ້ານ 8 ເນາະ ໜຶ່ງຕົ້ນລ້ານ 8 ປູນແດງລ້ານ 8 ປູນຂຽວລ້ານ 6. ເອົາ ຕົວນັ້ນໂຍມຜູ້ໃດຢາກຮັບເປັນເຈົ້າພາບ ຖ້າຕົກເປັນເງິນໄທກໍປະມານຕົ້ນລະ 2500 ເນາະ. ຍາດໂຍມ ຕົ້ນລະ 2500 ມີທັງໝົດ 20 ເປົາບໍ 20 ປາຍເປົານີ້ລະເນາະ. 20 ປາຍກະສອບ ຫຼືວ່າຍາດໂຍມຢາກຮ່ວມກະສອບລະ 99 ພັນກີບ ກະສອບລະ 180 ບໍ່ 200 ກໍວ່າກັນໄປ ຍາດໂຍມເນາະ. 150 ບາດເນາະ ກະສອບໜຶ່ງ 150 ບາດ. ຍາດໂຍມ ໂຍມພໍ່ໂຍມແມ່ຜູ້ໃດຢາກຮັບເປັນເຈົ້າພາບກໍສາມາດຮ່ວມນຳກັນໄດ້ເນາະ. ສາມາດຮ່ວມນຳກັນໄດ້ ທັກທາງເຟສບຸກອາຈານລິນກໍໄດ້ ຫຼືທາງວັອດແອັບອາຈານກໍໄດ້ ຫຼືທາງເຟສພະອາຈານກໍໄດ້ເດີ. ອ້າວ ໂອ້ ນີ້ໆ ແມ່ອອກດວງຈັນນີ້ມາຖວາຍຊີມັງກັບແມ່ອອກເອລາວັນບໍ່ເຮົາ? ໄພລາວັນເນາະ. ສາທຸ. ອ້າວ ເຈົ້າພາບເຈົ້າສັດທາ ອະນຸໂມທະນາບຸນກັບແມ່ອອກດວງຈັນ ກັບແມ່ອອກໄພລາວັນເນາະ. ມື້ນີ້ໄດ້ມາຖວາຍຕົ້ນໄມ້ ພ້ອມດ້ວຍຖວາຍປັດໄຈຊື້ປູນ ເທົ່າໃດອັນນີ້? ໜຶ່ງຕົ້ນ. ສາທຸ ອະນຸໂມທະນາບຸນແມ່ອອກດວງຈັນ ແມ່ອອກໄພວັນເດີ ໄດ້ຖວາຍຈະຕຸປັດໄຈຊີມັງໜຶ່ງຕົ້ນ. ສາທຸ ໃຫ້ບຸນຄ້ຳນຳສູ່ ໂຊກດີລ່ຳລວຍເດີ. ເຮັດຫຍັງເຮົາຢູ່ເຮືອນ ຄ້າຂາຍບໍ່ແມ່ອອກ? ຕັດເສື້ອໄໝ. ໂອ້ ຕັດເສື້ອໄໝ. ຮ້ານຢູ່ແຖວໃດ? ເຮັດຢູ່ເຮືອນ ເຮັດຢູ່ເຮືອນເລີຍ ຢູ່ບ້ານໂນນສະຫວັນ. ບ້ານໂນນສະຫວັນເນາະ. ອະນຸໂມທະນາບຸນນຳເດີ ສາທຸ ຂໍໃຫ້ໂຊກດີລ່ຳລວຍ ລ່ຳລວຍເດີ. ເອົາ ທານໄປແລ້ວໃຫ້ເປັນທານທິບທານແກ້ວໄດ້ບັດນີ້. ສາທຸ ອະນຸໂມທະນາບຸນກັບແມ່ອອກດວງຈັນ ດວງຈັນເນາະ. ຊິໄດ້ຈື່ໄວ້ໄດ໋ບັດນີ້ ກັບແມ່ອອກໄພວັນ ໄພລາວັນໄດ໋. ສາທຸ ອະນຸໂມທະນາມາຕະຫຼອດໄດ໋ ສວດມົນຄູ່ມື້ເນາະ. ສາທຸເດີ ອະນຸໂມທະນາບຸນກັບຍາດກັບໂຍມ ໂຍມມາຈະເລີນພອນ ທັກທາຍກ່ອນ ກ່ອນປິດໄລຟ໌ໄປພາຈົວຫົ່ມຢາເນາະ. ຈະເລີນພອນໂຍມແສງ ໂຍມພີ່ແສງ ຖ້າໂຍມພີ່ແສງ ໂຍມສິລິພົບ ເຫຼົ່າຄຳ ກາບນະມັດສະການພະອາຈານ ແລ້ວກະແມ່ອອກຈິມ ໂຍມຈິມ ໂຍມແມ່ອຸ່ນຄຳ ເມືອງປາກ ຈາກອຸດອນທານີ ກຸງເທບ ກທມ ເນາະ. ໂຍມຈັນຫອມ ອິນທະວົງ ໂຍມອຸໄທ ໂຍມແມ່ລາ ໂຍມແມ່ໜູຮັກ ໂຍມແມ່ນ້ອຍ ໂຍມແມ່ລີ ສະບາຍດີ ໂຍມແມ່ສຳລອງ ໂຍມຈິນດາລາລັດ ໂຍມແມ່ຈິນດາລາລັດ ໂຍມອຸໄທວັນ ໂຍມນະລະສຸລີ ແລ້ວກະໂຍມອາທິດຕະຍາ ອາທິດຕະຍາ ສາທຸ ສາທຸ. ແລ້ວກະໂຍມແມ່ບົວສະຫວັນຈາກເຊກອງ ນີ້ ໂຍມແມ່ສຳລອງ ຟັງຈາກໃສນໍ ຍາດໂຍມທັກທາຍເດີ. ມື້ນີ້ໃຫ້ເປັນບຸນເປັນກຸສົນເນາະ. ມື້ອື່ນພະອາຈານຈະບໍ່ໄດ້ຢູ່ເດີ ພະອາຈານຈະໄປງານນິມົນຢູ່ທີ່ນະຄອນພະນົມ. ພະອາຈານຈະໄປທີ່ນະຄອນພະນົມກັບສະກົນນະຄອນເດີ ບໍ່ໄດ້ຢູ່ວັດ ຈະໃຫ້ພະອາຈານລິນຢູ່ເນາະ. ກໍຈະໄປງານ ພรุ่ງນີ້ກັບມາອີກ ມື້ຮື ມື້ຮືກັບມາ. ໂຍມແມ່ນາ ໂຍມແມ່ນາ ນານ ອິນທອງບໍ ໂຍມແມ່ນານ ອິນທອງ ໂຍມແມ່ສະອຽນ ສະອານ ນອ ນານ ນານ ນານເນາະ. ສາທຸເດີ ຂໍໃຫ້ໂຊກດີລ່ຳລວຍເດີ ໂຍມແມ່ໂຍມພໍ່ເດີ. ມື້ອື່ນພະອາຈານຈະບໍ່ໄດ້ໄລຟ໌ສົດ ພາສວດມົນເນາະ ເພາະວ່າຈະໄດ້ເດີນທາງໄປງານນິມົນຢູ່ທີ່ນະຄອນພະນົມກັບສະກົນນະຄອນ. ຂໍໃຫ້ໂຍມພໍ່ໂຍມແມ່ໂຊກດີລ່ຳລວຍ ລ່ຳລວຍເດີ. ຂໍໃຫ້ເຮັງ ຂໍໃຫ້ປັງ ຂໍໃຫ້ລ່ຳໃຫ້ລວຍ ໃຫ້ມີໂຊກມີລາບ ມີສຸຂະພາບແຂງແຮງທຸກຄົນທຸກທ່ານເດີ. ສາທຸ.